हसाए काहाकू कंदाए समय सुओरे सब भासी जाए काहाकू हसाए काहाकू कंदाए समय सुओरे सब भासी जाए थोड़ा गुड़ा पाएनी यात्रा है। सारे मोदिया एमिति जागरण चालिबो जे मते तो पूरा साइज है जे
Batamur, Sapuat, Mamur, Sri Chaya, Murid Salate, Gurki Para, Namur, Bodia Diana. Jangan soal kiasna. Ini soal bahawa aku takut rekati kali balik. Sejenu, kelar apa tu niya lagi niya. Itu, jawab boleh. Bacai, manis. Lal apa tu? Lal, hai bala. Dia kelar. ଲୋକଟା ସେଦିନ ମେଘ ଅନ୍ଧାର ରାତିରେ ତୋ ସ୍ତ୍ରୀର ଇଜ୍ଜତରେ ତାକୁ ମାରି ଛାଡ଼ିଦେବି ସେଦିନ ସେ କେତେ ନାଉରା ହେଲା ଛାଡ଼ିଦେବ ବୋଲି ତମେ ମାନେ ନାଇଁ ଛାଡ଼ିଲ ଜମି ମୋସ କରି ତା ଇଜ୍ଜତ ନେଇ ତାକୁ ଜୀବନରୁ ମାରିଦେଲ ହଁ ମୁଁ ପାଗଳ ହେଇଗଲି ତମରି ଲୋକମାନେ ବେଶୀ ମତେ ପାଗଳ କହିଲେ এই পদিয়া সরল ଥିଲା নিরীহ ଥିଲା ତମରି ଲୋକମାନେ মতে বেশি পাগল হয়ে ছাড়িবিনি তো কলিজা ফাড়ি রক্ত আবে সারা शांत हो जा। अरे भूल हो गला ए देख आमे समस्ते कान धरुचु आउ कहूचु एमिति भूल केबे हबनी।
मीटिंग रे कथा है जात समय समस्ते मंदिर रखिए मो जाऊँ मोहन आ मिसी मंदिर जी हौ ठीक है मोबाइल बंद कर राजा भाई मंदिर जाता समय हठात मुंड बोले से बाटे पड़गले चेष्टा करी जेटा धरी भौज हाँ भौज हाँ यही सागे सागे से मंदिर जाता समय मुंडे मुंडे से बाटे पड़गले बेडरूम में शोक आसी चलो भौज तुम शीघ्र चलो चलो मंदिर महाविपद आउटे आमर मादिया खाली छका राजा भाई राजा भाई ऐसी हालत कौन कर दूची नहले तोते काटी दुई खंड कर ভাবে হে তুমি ছি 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 তোমার এই গদরটা ব্যবহার দেখি তা মুহা পড়ছে তোমাকে ওকে ছাউছি মাদিয়া বলার বলছি কবার খোলা মুচায় আরে মু শিবা পাই বাড়ি তো মজা করছি এরে তো সেই ফল বাবার দেওয়া দিতে অন্ত বুঝলো ভাউজ সেদিন দেবর লক্ষ্মণ পঞ্চবটি জঙ্গলে 12 হরিষা চড়িছিলা কিন্তু আজি লক্ষ্মণ ভাড়া ভাঙি ফসল খাইব আর যেତେବେଳେ ভাই চৌথা এতে সুন্দর গাড়ির স্ট্যান্ডটা মু হাতে করেছি আজি জয়ীদেরকে তৈরি করিব আমি আ করছি আরে কালিয়া अरे मादिया शेषरे तू काम करू अरे तू केमिति ता ऊपर बापा नजर पकाई मारिलु से परा तो भाउज तो मां चुप रह साला ମୁଁ ତା ଘରକୁ ଯାଇଥିଲି ନା ସେ ଘରକୁ ଆସିଥିଲା ମୋ ଘରକୁ ଆସି ସେ ଛାତିରୁ ଲୁଗା ଖାଇ ଗୋଟେ ଭିଡ଼ି ଧରିଥିଲା ମାଦିଆ ଏଥିରେ ତ ସବୁ କହିବେ ମାଦିଆ ମାଦିଆ ସେ ଯାହା କରୁ ସବୁ ମିଛ ମୁଁ ସେମିତି କିଛି କରିନି କିଛି ଦୋଷ ନାହିଁ ମୋର ସେ ଯାହା କରେ ସବୁ ମିଛ ବଡ ହେଇଛି ମୁଁ ବୁଝୁଛି ତୁ ଟିକେ ର ବଡ ନାଇଁ ନାଇଁ ବଡ ବୁଝିବୁ ପଚା ପଚା ତାକୁ ସେ ମୋର ଏମିତି ବନ୍ଧ ଦେଇ ଏଟା ତୁ କାହିଁକି ଆସିଲା ଏଇଟା ଗୋଟେ ବେଚା এইটা গোটা ভিতরতে এইটা গোটা তলায় মো আজ পাঁচতে দেবে
ପାପି ଶୁଣିବା ଆଗରୁ ତମେ ମତେ ମାରିଦିଅ ମତେ ବିବାହ ବେଳେ ତମେ ପରା ମତେ କହୁଥିଲ ମୋ କଥା ଭଲ ପାଇବା ଛଡା ମୋ ପାଖରେ କିଛି ଖାଇଲ ଏଇ ଛୋଟିଆ ଛାଟି ମାଟି ଘର ଆମ ପାଇଁ ଶ୍ରୀ ମନ୍ଦିର ଆଉ ତ ମଥାର ସିନ୍ଦୁର ଆଉ ହାତରେ ଚିହ୍ନାଇଥିବା ସରକାରୀ ଜୀବନ ଆମ 7 ଜନ୍ମର ପବିତ୍ର ବନ୍ଧନ ଜୀବନରେ କେହି କାହାକୁ ଭୁଲ ବୁଝିବାନି ଆଜି ସମସ୍ତଙ୍କୁ ଆଗୁଆ କରିବ ସେ ଅସମେ ସଜେଇ ଦେଲ ଆଜି ସତ ଆଜି ସମସ୍ତଙ୍କ ଆଗରେ ଆଜି ଧରା ପରିବାର ସବୁ ମିଛ ହେଇଗଲା ଛୋଟି ଆଚରଣ କରିପାରିବୁ ଏ ବସ୍ତିର ହଉ ଟଙ୍କା ସହିତ ସମ୍ପର୍କ ନାହିଁ ଆଉ ଟଙ୍କା ଆରେ ଶୁଣ ତୁ କହିବୁ ନା ମୁଁ କହିବି ଏ ବସ୍ତିର କେତେ ଟଙ୍କା ଅଛନ୍ତି ସବୁ ତୋ ପାପ ଶୁଣୁଛନ୍ତି ପଞ୍ଚବତୀର ସୀତା ହରଣ କରି ରାମଚନ୍ଦ୍ର କେତେ ଖୋଜିଥିଲେ କେତେ କାନ୍ଦିଥିଲେ ଖାଲି ଆଜି ରାମ ପାଇଁ ସୀତା କରି ଆଉ ଏଇ ରାଜା ପାଇଁ ରାଣୀ ମରିଛି ଆଉ ଏ ଶଳା ଯାହାକୁ ମୁଖିଲାଇ ବୋଲି ଭାବୁଥିଲି ସେ ଶଳା ଗୋଟେ ମହାବଳ ପାପ এই শোনা ভাই মোরা আইবে ইয়াকে শোনাবো ନାଇଁ ବାବୁ କଥାଟାକୁ ଉପରକୁ ନିଅନ୍ତୁନି ଆମେ ଗାଁରେ ବସି ସମାଧାନ କରିନେବୁ ବାବୁ ଗାଁରେ ନେତା ପାଇଥିବେ ସେଇ ଖଟୁଆ ତତେ ଡାଇରେକ୍ଟ ମାରି ତୋ ନେତା ଦିଟାକୁ ଛୋଡେଇ ଦେବ ରେ ବାବୁ ଥାଉରେ ମୋର ତୁ ଆଉ ଏମାନଙ୍କୁ ହାତ ଯୋଡନା ଏଣିକି ମୋ ଭାଗ୍ୟରେ ଯାହା ଅଛି ତାହା ହେବ ହେଲେ ଶୁଣ ରାଣୀ ତୁ ଏଣିକି ମୋ ପିଲାମାନଙ୍କୁ ଛୁଇଁବନି ଆଉ ମୁଁ ମରିଗଲେ ତୁ ମୁଣ୍ଡ ଧୋଇ ଗାଧୋଇବୁନି ଜାଣିବୁ ଆଜିଠୁ ତୋ ପାଇଁ ମୁଁ ମରି
रे राजा ଏଣିକି ମୋ ପିଲାମାନେ ତତେ ଲାଗି ଆଲୋ ଗାଡି ଆଜି ଜାଣୁଛି ତୋ ହାତ ଧରି ମୁଁ କେତେ ଭୁଲ କରିଛି ମହାଭୁଲ ଏଇଠି ମୋ କାନ କରୁଛି ଉଠବାସ ହଉଛି ଜୀବନରେ ଏମିତି ଭୁଲ କେବେ ହବନି Emiti Bhul Kebe Habani